କିଛି ରୋଷେଇ ବହୁତ ସ୍ପେଶାଲ ହୋଇଥାଏ। ଆଜିର ରେସିପି ସେଇଥିରୁ ଗୋଟିଏ, ଯାହା ହେଲା ଡାଲ ମିଟ। ଏହି ରେସିପି ପଞ୍ଜାବରେ ଡାଲ ଗୋଷ୍ଟ ଏବଂ ହାଇଦ୍ରାବାଦରେ ଡାଲଚା ନାଁରେ ଜଣାଯାଏ। ମଟନ ଆଉ ବୁଟ ଡାଲିକୁ ନେଇକି ଏହି ନୂଆ ରେସିପି। ଆମେ ଓଡ଼ିଆରେ କ'ଣ କହିବା ଆପଣ ନିଶ୍ଚୟ କମେଣ୍ଟ ବକ୍ସରେ ଜଣାନ୍ତୁ। ଦେଖୁ ଦେଖୁ ଖାଇବାକୁ ଇଚ୍ଛା ହେଉଛି ନା, ତାହେଲେ ଜଲ୍ଦି ସେ ଦେଖିନିଅନ୍ତୁ ରେସିପି, ତାପରେ ବନେଇବେ ନିଶ୍ଚୟ। ରେସିପି ପାଇଁ ଆମକୁ ଆବଶ୍ୟକ 400 ଗ୍ରାମ ମଟନ। 400 ଗ୍ରାମ ମଟନରେ ମିନିମମ 5-7 ଜଣ ଖାଇପାରିବେ। ଏଇଠି ମୁଁ ପକାଉଛି ଗୋଟିଏ ମିଡ଼ିୟମ ସାଇଜ୍ର ପିଆଜ, ଲମ୍ବା କରି କାଟି ନେଇଛି। ଗୋଟିଏ ଛୋଟ ଚାମଚ ଲୁଣ, ଅଧା ଛୋଟ ଚାମଚ ହଳଦୀ ଗୁଣ୍ଡ, ଗୋଟିଏ ଛୋଟ ଚାମଚ ଲଙ୍କା ଗୁଣ୍ଡ ଏବଂ ଗୋଟିଏ ଛୋଟ ଚାମଚ ତେଲ। ହାତରେ ଭଲ ଭାବେ ଆମେ ୟାକୁ ଦଳି ନେବା ଆଉ ସବୁକିଛି ଭଲ ଭାବେ ମିଶାଇ ନେବା। ବର୍ତ୍ତମାନ ଆମେ ମ୍ୟାରିନେଟ୍ କରିବା ପାଇଁ 15 ମିନିଟ୍ ପାଇଁ ଛାଡ଼ି ନେବା। ଡାଲ ମିଟ୍ ବନେଇବା ପାଇଁ ମୁଖ୍ୟ ସାମଗ୍ରୀ ହେଉଛି ବୁଟ ଡାଲି। 125 ml କପ୍ରେ ଗୋଟିଏ କପ୍ ବୁଟ ଡାଲିକୁ ପ୍ରଥମେ ଗୋଟିଏ ଘଣ୍ଟା ପାଇଁ ମୁଁ ଏଠି ବତୁରେଇ ନେଇଥିଲି। ରେସିପି ବନେଇବା ପାଇଁ ମୁଁ ଏଠି 3 ଲିଟର ବାଲା ପ୍ରେସର କୁକର ନେଇଛି। ସେଇଥିରେ 4 ବଡ଼ ଚାମଚ ତେଲ ଦେଇନେବା, ଆପଣ ସୋରିଷ ତେଲ ବି ନେଇପାରିବେ। ବର୍ତ୍ତମାନ ସେଇଥିରେ କିଛି ଗରମ ମସଲା ପକାଇବା, 3ଟି ତେଜପତ୍ର, 2ଟି ଡାଲଚିନି, କିଛି ଗୋଲମରିଚ, 4-5ଟି ଲବଙ୍ଗ, 4ଟି ଗୁଜୁରାତି, 2ଟି ଶୁଖିଲା ଲଙ୍କା। ଏହି ସବୁକୁ ତେଲ ଗରମ ହେଲା ପରେ ଆମେ ପକାଇ ନେବା, ଏମିତି ଟିକିଏ ଭାଜି ନେବା। ଗରମ ମସଲା ଟିକିଏ ଭାଜି ହୋଇସାରିଲା ପରେ ସେଥିରେ 2ଟି ମିଡ଼ିୟମ ସାଇଜ୍ର ପିଆଜକୁ ଏମିତି ଲମ୍ବା କରି କାଟିକି ପକାଇ ନେବା। ରେସିପିରେ ମାତ୍ର ଆମେ 3ଟି ପିଆଜ ବ୍ୟବହାର କରିବା। ଗ୍ୟାସ୍କୁ ମିଡ଼ିୟମ ଟୁ ହାଇ ଫ୍ଲେମ୍ ରଖିବା ଓ ପିଆଜକୁ ଏମିତି ବ୍ରାଉନ୍ କଲର୍ ହେବା ଯାଏଁ ଭାଜି ନେବା। ପିଆଜ ଏତିକି ବ୍ରାଉନ୍ ହେବା ଆବଶ୍ୟକ। ପିଆଜ ବ୍ରାଉନ୍ ହୋଇସାରିଲାଣି, ଏବେ ସେଥିରେ ମ୍ୟାରିନେଟ୍ କରିକି ରଖିଥିବା ମଟନ୍ ପକାଇ ନେବା। ଏବେ ଆମେ ଗ୍ୟାସ୍ର ଫ୍ଲେମ୍କୁ ହାଇ ଫ୍ଲେମ୍ କରିବା ଆଉ ସବୁକିଛି ଭଲ ଭାବେ ମିଶାଇ ନେବା। ମଟନ୍କୁ ମିଶାଇ ନେଲା ପରେ ୟାକୁ ଆମେ ଘୋଡ଼େଇ ନେବା ଆଉ ହାଇ ଫ୍ଲେମ୍ରେ ହିଁ 5 ମିନିଟ୍ ଛାଡ଼ି ନେବା। ଆପଣ ଚାହିଁଲେ ମଝିରେ ତାକୁ ଘାଣ୍ଟି ପାରିବେ। 5 ମିନିଟ୍ ପରେ ମୁଁ ଏଠି କଭର୍ ବାହାର କରିଛି। ମଝିରେ ଥରେ ମୁଁ ଭଲ ଭାବେ ମିଶାଇ ନେଇଥିଲି, ଏବେ ୟାକୁ ପୁଣି ମିଶାଇବା। ଯେହେତୁ ମଟନ୍ରେ ଟିକିଏ ପାଣି ଅଂଶ ଥିବ, ସେସବୁ ଶୁଖିଯିବ, ହାଇ ଫ୍ଲେମ୍ରେ ହିଁ କୁକ୍ କରିବା। 5 ମିନିଟ୍ ପରେ ସେଥିରେ ଗୋଟିଏ 1/2 ଚାମଚ ଅଦା ରସୁଣ ବଟା ଦେଇନେବା। ଏବେ ସେଇଥିରେ 1/2 ଛୋଟ ଚାମଚ ହଳଦୀ ଗୁଣ୍ଡ, 1/2 ଛୋଟ ଚାମଚ ଲଙ୍କା ଗୁଣ୍ଡ, 1/2 ଛୋଟ ଚାମଚ ଧନିଆ ପାଉଡ଼ର, 1/2 ଛୋଟ ଚାମଚ ଗରମ ମସଲା ପାଉଡ଼ର ଏବଂ ଆବଶ୍ୟକ ଅନୁଯାୟୀ ଲୁଣ। ଏହି ସବୁ ଗୁଣ୍ଡକୁ ଗୋଟିଏ ଥରରେ ପକାଇ ନେବା ଆଉ ପୁଣି ଆମେ ଭଲ ଭାବେ ମିଶାଇବା। ଧ୍ୟାନ ରଖିବେ ଯେମିତି ଜଳି ନଯିବ। ଗ୍ୟାସ୍କୁ ଆପଣ ଏବେ ମିଡ଼ିୟମ ଫ୍ଲେମ୍ କରିପାରିବେ। ମଟନ୍ର ପାଣି ପୁରା ଶୁଖିଗଲାଣି, ଯେହେତୁ ଆମେ 5 ମିନିଟ୍ ହାଇ ଫ୍ଲେମ୍ରେ କୁକ୍ କରିଥିଲେ। ଏଠି ମସଲା ମସଲି ସବୁକିଛି ଭଲ ଭାବେ ମିଶାଇ ନେଲା ପରେ ଆମେ ସେଥିରେ ଗୋଟିଏ ମିଡ଼ିୟମ ସାଇଜ୍ର ଟମାଟୋକୁ ଦେଇନେବା। ଟମାଟୋ ଏମିତି ଆମେ ଚକା କରିକି କାଟିବା ଦ୍ୱାରା ଟମାଟୋ ଜମା ତରକାରୀରେ ବାଜି ନଥାଏ ଆଉ ଜଣା ବି ପଡ଼େନି କି ଟମାଟୋ ସେଇଥିରେ ପଡ଼ିଛି। ତ ସେଇଥିରେ ଟମାଟୋ ପକାଇଲା ପରେ ପୁଣି ୟାକୁ ଆମେ ଏମିତି ମିଶାଇ ନେବା ଆଉ 2-3 ମିନିଟ୍ ପାଇଁ ଲୋ ଫ୍ଲେମ୍ କରିକି କଷି ହେବା ପାଇଁ ଛାଡ଼ି ନେବା। ତିନି ମିନିଟ୍ ପରେ ପୁଣି ଥରେ ଏମିତି ମିଶାଇ ନେବା। ଗ୍ୟାସ୍କୁ ଆମେ ଲୋ ଫ୍ଲେମ୍ ହିଁ ଦେଇଥିଲେ। ଦେଖନ୍ତୁ ବହୁତ ବଢ଼ିଆ ସେ ମସଲା ଆଉ ଟମାଟୋ କଷି ହୋଇସାରିଲାଣି। ଏବେ ସେଇଥିରେ 125 ml କପ୍ରେ 1 କପ୍ ପାଣି ଦେଇନେବା, ମାନେ ଗୋଟିଏ ଛୋଟ ଗ୍ଲାସ୍ ପାଣି ଆପଣ ଦେଇପାରିବେ। ପାଣି ଉଷୁମ ପାଣି କିମ୍ବା ଗରମ ପାଣି ହିଁ ପକାଇବା ଆଉ ଏବେ ସବୁକିଛି ଭଲ ଭାବେ ମିଶାଇ ନେବା। ଏବେ ଆମେ ପ୍ରେସର୍ କୁକର୍ର ଲିଡ୍ ବନ୍ଦ କରିକି ମିନିମମ୍ 5 ମିନିଟ୍ ପାଇଁ ଲୋ ମିଡ଼ିୟମ୍ ଫ୍ଲେମ୍ରେ ୟାକୁ କୁକ୍ କରିବା। 5 ମିନିଟ୍ ପରେ ଷ୍ଟିମ୍ ଗଲା ପରେ ଆମେ କଭର୍ ବାହାର କରିବା। ଏଠି 5 ମିନିଟ୍ ହୋଇସାରିଲାଣି, ଷ୍ଟିମ୍ ବି ପଳାଇଛି, କଭର୍ ବାହାର କଲି। ମଟନ୍ ଆମର ଏଠି 60% ସିଝିବା ଆବଶ୍ୟକ। ପୁଣି ପ୍ରେସର୍ କୁକର୍କୁ ଗ୍ୟାସ୍ ଉପରେ ବସାଇବା ଏବଂ ଗ୍ୟାସ୍କୁ ମିଡ଼ିୟମ୍ ଫ୍ଲେମ୍ ରଖିକି ବତୁରେଇକି ରଖିଥିବା ବୁଟ ଡାଲି ପକାଇ ନେବା। ବୁଟ ଡାଲି ଆଉ ମଟନ୍ ଏବେ ଆମେ ଭଲ ଭାବେ ମିଶାଇବା। ଏଠି ଆମର ମଟନ୍ ଅଲରେଡ଼ି 60% କୁକ୍ ହୋଇଯାଇଛି, ସେଇଥିପାଇଁ ଆମେ ପ୍ରଥମେ ବହୁତ ଅଧିକା ପାଣି ଦେଇନାହାନ୍ତି। ଏବେ ବୁଟ ଡାଲି ପକାଇକି ଭଲ ଭାବେ ମିଶାଇ ନେଲା ପରେ ଆଉ 2-3 ମିନିଟ୍ ଏମିତି ଛାଡ଼ି ନେବା ଆଉ ବୁଟ ଡାଲି ଏବଂ ମଟନ୍ ପୁଣି ଥରେ ଭଲ ଭାବେ କଷି ନେବା। 3 ମିନିଟ୍ ମିଡ଼ିୟମ ଫ୍ଲେମ୍ରେ ଛାଡ଼ି ନେଇଥିଲି। ଦେଖନ୍ତୁ ତେଲ ବି ଏମିତି ଟିକିଏ ଉପରକୁ ଆସିଲାଣି, ମାନେ ବହୁତ ବଢ଼ିଆ ସେ ଟିକିଏ କଷି ହୋଇସାରିଛି। ଆପଣ ଏଇ ଷ୍ଟେଜ୍ରେ
थरे अधे मिसे पारिबे आउ एमिति 3-4 मिनट कुक करिबे। वर्तमान सेथिरे पुणी 125 ml कप रे गोटी कप आमे पानी देनबा, पुणी भल भाबे मिसेबा। एबे फाइनली आमको बुट डाली आउ मटन सिझेबा को पड़िबो, तो सेथि पई पुणी कवर बंद करिबा। जेते जाए मटन आउ बुट डाली सिझेबा पई समय नबो, सेति की समय सिझेबा मिनिमम 7-8 मिनट आपण मीडियम फ्लेम रे स्टीम देले आपणकर मटन सिझि जिवो। मु एठी 8 मिनट पई सिझे नै छी, 8 मिनट परे गैस गला परे कवर बाहर करि नै छी। एठी हमरा मटन आउ बुट डाली पूरा सिझि कलानी। आपणकर जदि सिझि नथिबो ताहले आपण आउ गोटे दुईटा स्टीम देई परिबे, किंतु जेहेतु आमे प्रथमे ऑलरेडी सिझे नैथिले मटन को, एठी हमरा 7 मिनट कुक कला परे मटन पूरा पूरी भाबे सिझि जाय छी आ बुट डाली भी बहुत बढ़िया से सिझि जाय छी। एति की स्टेज रे एत्ते बढ़िया बासना आसुची आपण न बनेले जानी पारिबेनी, तो आपण थरे निश्चय बनेबे। एबे आमे रेसिपी रे फाइनल टच देबा, कढ़े बसई नबा, सेथिरे गोटे बड़ चम्मच तेल देनबा। आपण चाहिले सोरिष तेल भी दे पारिबे। गोटे बड़ चम्मच कसूरी मेथी पकई नबा तेल रे, गैस को आमे पूरा लो फ्लेम करी नबा। गोटे छोटे चम्मच जीरा देनबा, 5-10 गोलमरीच को एमती छेची नबा पूरा गुंड करी नबा, ताकू पकई नबा। गोटे छोटे चम्मच मीट मसाला पाउडर किंबा चिकन मसाला पाउडर आपण पकई नेबे। आपण जेते बेले पकेबे लास्ट रे कसूरी मेथीटा पकांतु। एबे आमे लो फ्लेम रे ही ए सब को टिके मिसेई नबा। बस ध्यान रखिबा जेमिति ए सब रो टिके बासना आसी जिवो, जमा जेमिति जळी पनी हल्का एठी फ्लेवर आसी गला परे वर्तमान आमे सेथिरे मटन पकेई नबा। एही रेसिपी अधिका मोटा हेबोनी, सेथि पई पुणी आमे 125 ml कप रे 2 कप पानी प्रेशर कुकर रे देबा आ प्रेशर कुकर को भल भाबे धोई की कढ़ी रे पकेई नबा। ध्यान रखिबे पानी आपण गरम किंबा उष्म पानी ही देबे। एबे ए सब को पुणी भल भाबे मिसेई नबा। वीडियो रे जेमिति कहि छी एग्जैक्टली सेही वे रे आपण जदि बनेबे ताहले रेसिपी एत्ते पसंद आसीबो, आपण प्रति थर एही रेसिपी ही बनेबे। मिसेबा हे जाय छी, लुण जेहेतु कम थिबो वर्तमान सेथिरे आमे आवश्यक अनुसार लुण दे नबा आउ लास्ट रे 3-4 लंका को एमती फाळ करके पकई नबा। धनिया पत्र जदि थिबो ताहले आपण धनिया पत्र भी दे पारिबे। ए सब को पुणी मिसेई नबा। ग्रेवी कंसिस्टेंसी आपण आउ टिके पतला रखी पारिबे, थरे आपण बनेले ही जानिबे आपण को केमिति पसंद आसीबो। एबे देखंतु म आउ टिके पानी पकेली, जेहेतु आमे आउ 2-3 मिनट फुटेबा। सब किछि भल भाबे एमती मिसेई नेला परे गैस को आमे लो मीडियम फ्लेम करिबा आउ याको पुणी आमे घोड़ी नबा मात्र 3 मिनट पई फुटिबा पई देबा। 3 मिनट परे देखंतु मु कवर बाहर करि नै छी, तेल भी साइड हे गलानी, बहुत बढ़िया बासना आसुची। मटन हमर ऑलरेडी सिझि जाईतिला, एबे हल्का हाथ रे मिसेबा आउ गैस को आमे बंद करि नबा। गरमा गरम खांतु किंबा किछि समय रखिला परे खांतु, टेस्ट बहुत बढ़िया लागिबो। रुटी परोटा नान भात जहा सहित भी खाइबे, साइड रे टिके पियाज आउ किछि लेंबू रखि नेबे, समस्तंकु पसंद आसीबो। आशा करूछि एही रेसिपी आपनकु निश्चय पसंद आसीबो, थरे निश्चय बनांतु। बनेला परे पसंद आसिले वीडियो रे कमेंट निश्चय करंतु। चैनल रे नुवा थिले आम चैनल नाइस एंड टेस्टी को एबे सब्सक्राइब करिनियंतु। धन्यवाद।